ສະບາຍດີຕອນເຊົ້າຈ້າພີ່ນ້ອງ ສະບາຍດີຕອນເຊົ້າວັນອາທິດຈ້າພີ່ນ້ອງຈ້າ. ລອງມາຕັດເຂົ້າໂພດ ຢາກຊື້ຕົ້ນເຂົ້າໂພດໄປວັດ. ສະບາຍດີເບິດທຸກຜູ້ທຸກຄົນເດີພີ່ນ້ອງຈ້າ ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍຄືເກົ່າຄືເດີມພີ່ນ້ອງ. ຄວາມໜາວຄວາມເຢັນ ແຕ່ສອງເຖົ້າຊິເຂົ້າຕະຫຼາດນັດຈ້າມື້ນີ້ ໄປຕະຫຼາດນັດກັບລຸງພອນຈ້າພີ່ນ້ອງ ຕະຫຼາດນັດບ້ານເຈ້ຊີຈ້າມື້ນີ້ ມື້ວານບໍ່ໄດ້ໄປ ມື້ນີ້ຕ້ອງໄປແລ້ວຈ້າ ຕຽມເຂົ້າຕຽມຂອງຂາຍກ໋ວຍຕຽວຄືເກົ່າຄືເດີມເນາະ ມື້ວານໄປຫຼິ້ນບຸນບ້ານອາຕິ ບໍ່ໄດ້ຂາຍຈ້າ ມື້ນີ້ຂາຍປົກກະຕິຈ້າ ໄປຈ້າພີ່ນ້ອງ ໄປເລືອກຊື້ເລືອກຫາ ມື້ ໄປຈ້າ ໄປຫາຜັກມາໄວ້ຂາຍກ໋ວຍຕຽວ ໄປພີ່ນ້ອງ ໄປ ພີ່ນ້ອງ ຄົນຄຶກຄັກຂະໜາດມື້ນີ້ ໄປພີ່ນ້ອງ ໄປ ເອົາ ເອົາ ພໍ່ໃຫຍ່ພອນ ເອົາ ຍັງສາມກ່ອງ 50. ຄືກ່ອງໃຫຍ່ແທ້ ຫຶ? ເອົາບໍ່? 5 ບາດ ເອົາ 10 ບາດ ຕ້ອງນັບເບິ່ງ 20 ບາດ ອັນປາຂອງ 20 ບາດ 99 ຊິບໍ່ຮອດບໍ່? ຈັກບາດ? ງາມຈັກຄົນຊື້ ນີ້ ນີ້ໃຫຍ່ກວ່າໝູ່ ຜັກກະງາມ ອັນນັ້ນນະ ຊ່ຳບໍ່ງາມກະເອົາ ຊື້ນຳລາວຫຼາຍໆ ກວ່ານັ້ນ ມັນຫຼາຍໜ່ວຍ ໂດຍ ໂດຍ ຂອບຄຸນ ພໍ່ໃຫຍ່ລະມາ 5 ບາດເດີ ເບິ່ງແດ່ພີ່ນ້ອງ ກຳ 10 ບໍ່ນະ ລຸງໄດ້ຫຍັງ? ກິນກັບຫຍັງສະເດົາເຈົ້າ? ກະຫຼ່ຳເຮົາຍັງ ກະຫຼ່ຳຍັງມີຢູ່ເດ້ ກະຫຼ່ຳຍັງມີຢູ່. ແຕງນ້ອຍ ຫອຍບໍ່ ຫອຍປາບົວ. ເອີ ໜໍ່ໄມ້ຂວດ ໜໍ່ໄມ້ຂວດ. ເອົາ ຂາຍຢູ່ລົດນີ້ ໂອ້ຍ ໃຜເອົາ ຂາຍຢູ່ລົດ ເດັກໆ ໃສ່ຖົງຢາງຫາໄດ້ບໍ່ ເບດໆນັ້ນ ເດັກເຫຍເນາະ ໃສ່ຖົງຢາງ. ຕົ້ນຫຍັງນະ? ຕົ້ນກະຈຽບ. ໂອ້ ເປັນແບບນັ້ນບໍ່? ເອີ ຕົ້ນກະຈຽບຄືຈະປູກຫັ້ນແຫຼະ. ຈັກ ມັນເບິ່ງຄືກະຈຽບຕົ້ນນຳບໍ່ຈັກ. ເບິ່ງອັນນີ້ກ່ອນພີ່ນ້ອງ ເບິ່ງເສື້ອກັນໜາວໃຫ້ນ້ອງບິກ. ຕົວນ້ອຍໄດ໋ນີ້ເນາະ. ໃຊ່ ສຳລັບບັກນ້ອງບິກນີ້ນ້ອຍ. ໂອ້ ຕົວນ້ອຍ. ເສື້ອກັນໜາວ. ເຂົ້າທາງໃໝ່ ເຂົ້າທາງໃໝ່ ເຂົ້າທາງໃໝ່. ຫາເສື້ອກັນໜາວໃຫ້ນ້ອງບິກກ່ອນນະ. ໃຊ່ ມີແຕ່ໃນຫັ້ນແຫຼະເນາະ. ເອີ ມັນໝົດແລ້ວ ມີແຕ່ເສື້ອທຳມະດາ. ສົ້ງຂາຍາວ ຂາຍາວ. ໂອ້ຍ ໜາວພີ່ນ້ອງ ສັ່ນເລີຍ. ໜາວເຢັນແທ້ໃດ. ເຢັນອີ່ຫຼີ ຮ້ອນ ຈັບກ້ອງກໍສັ່ນຢູ່ ດຶດໆໆ ຂີ່ລົດມາກໍຍັງ ໂອ້ຍ ຕາຍ ໜາວກະດອກກະເດຍ. ກໍຄືເພິ່ນບໍ່ໄດ້ລົມແຮງປານໃດ ເຢັນພີ່ນ້ອງ. ເຢັນ ມັນເຢັນ. ຄືຊິບໍ່ມີເນາະ ສຳລັບບັກຂາມເດັກ. ຂ້ອຍງາມ ເສື້ອກັນໜາວມີແຕ່ຮັດແລ້ວຢ່າງດຽວ. ມັນບໍ່ມີເສື້ອກັນໜາວໃຫຍ່ພີ່ນ້ອງ ມີແຕ່ໂຕນ້ອຍໆ. ມີແຕ່ໂຕນ້ອຍ ບໍ່ມີໂຕໃຫຍ່ ມີແຕ່ໂຕນ້ອຍໆ. ແລ້ວແມ່ໃຫຍ່ໄວ້ໃຫ້ເອົາໂຕນັ້ນແລ້ວ. ໂອ້ຍ ອີຫຼອຍກໍໄດ້ເຄື່ອງໃໝ່ເບີຍຫຼອຍ. ໝົດແລ້ວທັງເຫຼືອກຳດຽວ. 10 ບາດ. ເພິ່ນເອົາມາສົ່ງໃນເຮືອນລະວານຍົກຖ້ວຍ. 10 ບາດ ສາມອັນ 20. ສາມອັນ 20. ສາມອັນ 20. ບໍ່ໄດ້ຂົມພີ່ນ້ອງ ມັນຊັ້ນ. ວ້າຍ ຂົມຈັ່ງໃດ ຫວານໆ ແຊບກະດອກ ນ້ອຍໆ. ໄປໝົດໄປຫາລອງທີ່ເລື່ອງຕະກອນປາໃຫ້ດີກວ່າ. ເອົາອັນດຽວຫັ້ນລະ ຢ່າເວົ້າຊ້ຳ ມັນຊິກິນບໍ່ເບິດ. ບໍ່ມີໃຜຄ່ອຍກິນນຳລາວເດ້. ປ່ຽນຖົງໃໝ່ກັນອັນນັ້ນນະ. ກິນຄົນດຽວ ອັນດຽວໂລດ. ກໍດຽວວ່າໄປບຸນ ບຸນບໍ່ມີຫຍັງງານນີ້ເນາະ. ຫ່ວງແຕ່ນ້ຳນອນ ຕ້ອງຫ່ວງງໍໆນີ້ລະ. ຄັກເນາະ ຄັກເວີຍ ໜາວ ໜາວມື້ນີ້. ໂອ້ ມືດຄືລືພີ່ນ້ອງ ຕອບແສງແດດ. ແຕ່ປີໃໝ່ຍັງບໍ່ທັນໄດ້ໄດ້ມາໄດ໋. ຊິໄປໃສ? ຈັກຊິເອົາອີ່ຫຍັງນຳ. ເງິນນະບໍ່ທັນໄດ້ໄດ້ນະ ວ່າບົວພີ່ນ້ອງ ແຕ່ປີກາຍນີ້ປີໃໝ່ກໍຍັງບໍ່ທັນໄດ້ໄດ້. ລາວເວົ້າອັນໃດ? ມາຊື້ ມັນບໍ່ມີຫຍັງ. ສົງການຈັ່ງເອົາ. ບໍ່ໄດ້ ສົງການດົນໂພດ. ສົງການເງິນມັນຊິເດີນມາໄກ. ສົງການຈັ່ງເອົາໄດ້ບໍ່? ຢາກໄດ້ ຢາກໄດ້ເດືອນນັ້ນ ປີນີ້ເນາະ ວ່າສົງການແຊບນະ. ສົງການບໍ່ເອົາບໍ່? ພໍນ້ອງບອຍຊິເອົາຜູ້ດຽວ ຄັນນັ້ນສົງການບໍ່ເອົາ. ນີ້ ຄືຂາຍດີແທ້ວ່າ ປາໝົດແອງແຊງບໍ່ມື້ນີ້ນະ? ໝົດເລີຍພີ່ນ້ອງ ຄັນຂາຍດີ ແມ່ນ້ອງຈີນ່າ. ອັນນີ້ເອົາບໍ່? ພໍດີໂລເລີຍບໍ່? ໃສ່ ລອງເບິ່ງ ເຕັມເລີຍ. ເທົ່າໄຫຼ່? ເຢັນກະດອກກະເດຍ. ວ່າຊິມາຊື້ປາເຮົາຊິໄປຕົ້ມແຈ່ວ. ເຢັນໆ ວານນີ້ກະດ້າງ ລົມບໍ່ໄດ້ແຮງ ອີຫຍັງຈັ່ງວ່ານັ້ນເນາະ ຈັ່ງເຢັນ. ວານນີ້ ມືຈົນອັນນັ້ນ. ລອງເອົາໄປຕົ້ມແຊບເບິ່ງພີ່ນ້ອງ. ຈັກວ່າແຊບ ຈັກວ່າເປື່ອຍ. ຂ້ອຍກໍມັກເດ້. ເອົາ ລາວວ່າແຕ່ປີກາຍ ແມ່ຈີນ່າວ່າ ໂອ້ຍ ໃຈອີ່ຫຼີນີ້ ຜ່ານມາຫວ່າງສອງສາມມື້ນີ້. ສົງການເພິ່ນບໍ່ເອົາ ສົງການຊິບໍ່ເອົານຳເພິ່ນດອກ ເອົາຜູ້ດຽວເງິນ. ເອົາເບິດ. ໂອ້ ກຸ້ງກະໜາວຄືກັນ ແຂງແກແດ່ຢູ່. ເອົາບໍ່? ຮະ? ເອົາບໍ່? ກິນວ່າງຫັ້ນເດ້ ຢ່າຟ້າວກ່ອນ ຫ່າງໄປອີກຈັກໜ້ອຍກ່ອນ. ຍັງບໍ່ຢາກໃຊ່ໄໝ? ເບິ່ງກ່ອນ ເບິ່ງໂສມໜ້າເພິ່ນກ່ອນ. ເດ້ ໂສມໜ້າ. ໂອ້ ເພິ່ນ ຕົວນ້ອຍ. ກິນວ່າງຫັ້ນ. ເຢັນເຫຼືອເກີນ. ມາເດີ ເອື້ອຍນະ ມາເອົາ ແດ່ ເອົາແດ່ ເອົາ ປາດຸກມາຊ່ວຍເນາະ. ມັນບໍ່ມີໂຕໃຫຍ່ຊົມ. ເດ້ ຊິເລືອກໃຫ້ ເອົາໂຕໃຫຍ່ບໍ່? ມາເອົາ ມາເອົາ ຊິຕື່ມ. ບໍ່ມີ ບໍ່ຈັກ. ມີ ມີເຫຼືອງ. ມາຈອບຢູ່. ບໍ່ມີ ບໍ່ຈັກ ບໍ່ມີມື້ນີ້ເນາະ. ກຳລັງວ່າຊິວ່າບໍ່ມີ. ຈອບເບິດເລີຍ. ມາສາມຖົງ ມາສາມຖົງ ເໝົາເບິດໂລດ. ຍາກແທ້. ມີ 10 ບາດ ເອີຍ 15 ບາດ ມາສາມ ມາຄືນກໍໄດ້. ປາຊາເນາະ. ໂອ້ຍ ຈະມາໜາວແທ້. ເຢັນຈອຍໆ ອັນນັ້ນທອດ. ໂດຍ. ເຢັນແທ້ເດ້ ຢາຍໂລດ. ອັນນີ້ເດ້ ອັນນີ້ 40 ບາດ ເຂົ້າປຽກ 30 ບາດ. ເອົາມາກັນໄວ້ກ່ອນ ມີຢູ່ດອກ ໄປຊື້ມາເພີ່ມ. ເອົາຫິ້ວເຖົ້າ ໄປຈົກຖົງມັນຈັ່ງບໍ່ໜາວ. ມັນໜາວເລີຍລະ ຈັ່ງຈົກຖົງເນາະ ພີ່ນ້ອງເອີຍ. ແກມັນຖອດໄດ້ຄືຫຸ່ນຍົນໃສ່ຖົງໄວ້ໝົດນີ້. ແຕ້ມໄດ້ ໄປໄວ້ແລ້ວ ລະມາຂີດມາຂຽນເນາະ. ໃສ່ ໝົດແລ້ວ ປິດແລ້ວ. ເຮົາຊື້. ໄປກັບແລ້ວພີ່ນ້ອງ ໄປກັບແລ້ວ. ເອົາບໍ່ປາບໍ່ພີ່? ບໍ່ໄດ້ເອົາ ມັນຕົວນ້ອຍ. ໂອ້ ລືມຊື້ໝາກເຂືອ ເຂືອ. ເອີ ຈະໄປໃຫ້ໃຜເລືອດນະ ເອົາຕົວນີ້ນະ. ມີແລ້ວເດ້ ບັດນີ້ຂອງເຈົ້າຂອງນະ. ຜັກຫອມອອກແລ້ວເຈົ້າຂອງ. ຂອງເຈົ້າຂອງນະມີແລ້ວ ມາຊິຊ່ອຍອັນນີ້ ຊ່ອຍເອື້ອຍເຂົາກ່ອນ. ເບິ່ງກະຫຼ່ຳລາວກໍຫົວມັນໃຫຍ່. ເພິ່ນຊິເອົາມາສົ່ງຜັກ ຊື້ຄັນສົ້ມ. ຊື້ຫຍັງອີກ 10 ບາດໂລປາຍ. ຊື້ເລີຍເດ້ເອື້ອຍ. ໂອ້ຍ ອັນນີ້ອັນລະເທົ່າໃດ? ເຈ້ ບໍ່ຊ່ອຍ ບັດນີ້ມັນຄືເຄືອເຈ້ ນີ້ມັນຄືເຄືອບັກເລັ່ນນີ້ ນີ້ ນີ້. ມັນຄືເຄືອບັກເລັ່ນລາວອະ ຄືເຄືອກັບບັກເລັ່ນອັນດຽວກັນ. ເອົາທາງນີ້ກ່ອນ. ເອົາມາແຕ່ງໃຫ້ແດ່ຖົງໜຶ່ງເດ້ ທັງມະເຂືອເຄືອພຸ້ນແຫຼະ. ໂອ້. ນີ້ບໍ່ 20 ບາດ ເຈົ້າຊິເອົາອັນໃດເຮີ້ຍ? ເອົາເລີຍ. ເອົາອັນນີ້ມາເຮັດໝູກະທະບໍ່? ຂາຍໄດ້ ເອົາມາໄວ້ໃສ່ໝູກະທະ 35 ບໍ່? ມື້ນີ້ໄດ້ໜ້ອຍເດ້ພີ່ນ້ອງ. ຍັງບໍ່ຫຼາຍບໍ່? 60 ບາດ. ໄດ້ເອົາຫຍັງ? ກະທຽມ. ເອົາກະທຽມກ່ອນ ຢູ່ໃສເດ? ຖົງເທົ່າໃດ? 40. ມາ 40. ຂາຍຖືກເດ້. ໂອເຄ ຂາຍຖົງລະໂລ. ນີ້ ຊື້ຈົນເງິນເບິດ ບໍ່ຮູ້ໂຕພີ່ນ້ອງ ຊື້ຄັກຊື້ແນ່ເບິດ. ເຕົ້າກໍຕະເວນໃຫ້ກໍໄດ້ຄັບ ເລືອດແມບໆ. ໄປຄ່ະ ໄປແລ້ວຈ້າ. ຄືກ່ອງອີ່ຫຍັງ? ສາມກ່ອງ 50 ບາດ. ອັນນັ້ນໝີ່ເກົາຫຼີ ບາງຄົນເຂົາຂາຍ ມັນບໍ່ມີ ມັນບໍ່ໄດ້. ໝີ່ເກົາຫຼີ ເບິດເນາະ. ກະເຜັດຄັກແທ້ ຊື້ໄປຕ້ອນນ້ອງບິກກໍໄດ້. ຮະ ແຊບບໍ່? ເດ້ ມັນແຕກໄດ້ແລ້ວ. ຍັງ. ເອົາບໍ່? ເອົາເລີຍ. ໄດ້. ມີເທົ່າໃດ? ມີເທົ່າໃດກ້ວຍ? ຂາຍໄດ້ແຕ່ລະຮ້ອຍເດີ. ໄດ້ກະ 40 ນ້ອຍກະ 40 ບໍ່? ຟັງແງ່ກັນ ເອົາຕົວໃຫຍ່ກ່ອນເນາະ ກະເອົາຕົວໃຫຍ່ແລ້ວ ຕົວນ້ອຍຈະບໍ່ໄດ້ຂາຍດອກ ຄັນແນວນັ້ນນະ. ລາວເວົ້າແນວໃດແມ່? ລາວຫາວກະ ລາຄາດຽວກັນ. ລາຄາດຽວເບິດລາວວ່າ. ອໍ ລາວໝາຍເຖິງສອງອັນນີ້ແມ່ນບໍ່? ລາວໝາຍເຖິງສອງອັນນະ 40 ບໍ່ ມີໜຶ່ງ ເອົາຕົວໃຫຍ່ໂລດ ເອົາຕົວໃຫຍ່ໂລດນີ້. ມີເທົ່າໃດນະ? ຂາຍໄດ້ອັນນີ້ນະ ເຂົາໃຫ້ຂາຍ 50 ບໍ່ ຂາຍ 40 ໃຫ້ເຂົາ. ແກ່ແລ້ວເນາະ ບົ່ມບໍ່ເຫິງກະ ພີ່ນ້ອງບໍ່ຊິເອົາມາບົ່ມກິນ ມັນກະແຊບ. 40 ບາດ. ວ້າ ໃຫຍ່ແຮງ ອ່ະ ເອົາໂລດ ມັນບໍ່ໄກ ຊື້ມາໄດ້ຢູ່ດອກ. ໃຫ້ເລີຍເດີຄ່າອັນນະ ຄ່າແຕ່ງເຈົ້ານະ ຍັງແຕ່ຄ່າ ຍັງແຕ່ຄ່າກ້ວຍ. ກ້ວຍບໍ່ ກ້ວຍໃຫຍ່ໆ ຈົນໃສ່ຖົງບໍ່ຢາກລົງ. ໂອ້ ຖົງໃຫຍ່ ເອົາເຫງົາ ມັນເຖົ້າກໍບໍ່ເອົາເຖົ້າ ມັນເນມານາ ມັນເຖົ້າໄດ້ເວີຍ ໄດ້ ຄັນເອົາທາງນັ້ນນຳເຖົ້າ ນະ. ເທົ່າໃດແຫຼະ? ຍອດ ໂອ້ຍ 20 ບາດ. ນັ້ນ ບໍ່ ຂ້ອຍກໍລືມ ຫຼຽນ ຕ້ອງເອົາຫຼຽນ. ຄັນໃບຊາວເຈົ້າຫຼຸບ ມີ 40 ກໍທອນ 20 ເນາະ. ນັ້ນແຫຼະ ຖືກຕ້ອງໂລດ. ກັບແລ້ວພີ່ນ້ອງເອີຍ ປາບົວຫິ້ວທ້ອງແຂນພຸ້ນ ນັ້ນ. ຕ້ອງກິນຫຍັງດອກ ກິນກ້ວຍນີ້ມື້ລະໜ້ອຍພໍ. ໄປພີ່ນ້ອງ ໄປກັບບ້ານກັບຊ່ອງກັນຊະ. ວາງກັບພື້ນເລີຍ ມ້ຽນເຂົ້າມ້ຽນຂອງກ່ອນ. ຕິນ້ຳມັນກ້ອນຕົວນີ້ ຫິ້ວໄວ້ຕົວນີ້. ມາຕັດໃໝ່ ໄປແລ້ວຈ້າພີ່ນ້ອງ ພົບກັນຄລິບໜ້າຈ້າ.